Vi har med oss två assyrier från USA som idag är här för att kolla på assyriska matchen. ܕܐܟܝ ܝܬܘܢ ܒܪܓܫܐ ܕܝܬܘܢ ܠܐܟܐ؟ ܪܒܐ ܒܚܡܠܐ ܠܐܟܐ ܥܡ ܐܬܘܪ̈ܝܐ ܕܝܢ ܠܐܟܐ ܕSweden. ܗܡ ܠܐܟܐ ܒܪܓܫܐ ܕܝܘܚ ܐܬܝܐ ܐܪܚܐ، ܟܠܢ، ܟܠ ܕܘܢܝܐ ܩܒܝܠܢ ܐܝܟ ܐܢܫ̈ܐ ܕܐܗܐ ܒܝܬܐ، ܐܢܫ̈ܐ ܕܓܢܗ، ܐܢܫ̈ܐ ܕܠܐܟܐ ܕSweden، ܐܬܘܪ̈ܝܐ ܕSweden. ܗܘܝܬܘܢ ܪܒܐ ܒܣܝܡܐ ܩܕ ܕܐܗܐ ܫܘܠܐ ܕܝܬܘܢ ܥܒܕܐ. ܘܕܐܟܝ ܐܢܬܝ ܒܪܓܫܐ، ܓܘܠܝܬ، ܝܠܗ ܫܡܟܝ ܒܚܠܬܐ؟ Jillian، ܗܐ. ܪܒܐ ܡܒܣܘܡܐ ܝܘܚ ܐܢܢ، ܠܝܬܠܢ ܚܕ ܡܢܕܝ ܗܕܟܐ ܓܘ ܐܡܪܝܟܐ. So، ܪܒܐ ܒܚܡܠܐ ܝܘܚ. ܒܚܠܬܐ ܠܐ ܩܡ ܒܩܪܢ ܡܘܕܝ ܫܡܘܟ؟ ܓܒܪܐܝܠ ܒܒܠܐ. ܘܕܐܟܝ ܚܙܝܬܘܢ، ܝܥܢܝ ܓܫܩܝܬܘܢ ܛܒܠܬܐ ܕܐܣܘܪܝܣܟܐ ܐܝܓܗ ܕܝܗܘܝܬܘܢ ܓܘ ܐܬܪܐ ܕܝܘܟܘܢ ܓܘ ܐܡܪܝܟܐ، ܝܥܢܝ ܐܪܝܙܘܢܐ؟ ܗܡܢ ܐܣܩܠ ܚܕܟܡܐ ܩܕ ܚܙܚ ܠܗܘܢ ܛܒܠܝܬ̈ܐ ܡܘܪ̈ܝܐ ܕܓܘܬܬܐ ܕܐܣܝܪܝܣܟܐ. ܐܝܢܐ ܪܒܐ ܫܡܥܚ ܘܪܒܐ ܩܪܚ ܘܚܙܚ videos online. ܘܗܡܢ ܩܐ ܕܝܢ ܝܠܗ ܚܘܠܡܐ ܩܕ ܐܬܚ ܠSweden، ܓܘ Södertälje ܘܚܙܚ ܠܗ ܒܥܝܢܢ. ܘܪܓܫܐ ܝܬܘܢ، ܝܥܢܝ، ܐܘܐ ܐܬܪܐ ܩܡ ܡܚܙܐ ܠܘܟܘܢ ܪܒܐ ܡܢܕܝܢ̈ܐ ܒܘܬ، ܝܥܢܝ، ܐܬܘܪ̈ܝܐ ܕܝܢ ܕܝܢܐ ܚܝܐ ܠܐܟܐ ܓܘ ܕܐܘܐ ܐܬܪܐ؟ Yeah، ܗܡܢ ܚܙܝܚ ܪܒܐ ܫܘܬܦܘܝܬ̈ܐ ܘܐܚܪܢܐ ܒܢܝܢܐ ܕܝܢܐ ܕܝܢ ܠܐܟܐ، ܝܥܢܝ ܪܒܐ ܝܢܐ ܦܠܝܚܐ ܘܟܝܚܐ ܡܢ ܥܕܢܬܐ ܕܝܢܐ ܐܬܝܐ ܠܐܟܐ ܘܫܘܬܐܣܐ، ܝܥܢܝ ܫܘܬܐܣܐ ܓܢܗ ܠܐܟܐ. Yeah. ܘܡܘܕܝ ܝܬ ܒܚܫܒܐ، ܒܩܪܡܐ ܐܣܝܪܝܣܟܐ ܐܕܝܘܡ؟ ܗܐ، ܕܐܟܠܗ. ܠܐ ܒܥܝܐ، ܠܐ ܓܪܓ ܒܩܪܚ ܠܗ، ܝܥܢܝ ܠܐ ܝܠܗ ܒܘܩܪܐ، ܓܪܓ، ܝܥܢܝ أكيد ܩܪܡܚ. ܝܥܢܝ ܐܕܝܘܡ ܓܪܓ ܡܪܡܝܬܘܢ ܩܠܘܟܘܢ. ܓܪܓ ܡܪܡܚ ܠܗ ܩܠܢ، ܐܚܪܢܐ ܐܢܬ ܩܡ ܡܟܠܬ ܠܢ ܒܥܝ ܚܙܚ ܚܕܟܡܐ. ܗܘܝܬܘܢ ܒܣܝܡܐ ܪܒܐ. ܒܣܡܬܐ ܪܒܐ. ܒܣܡܬܐ ܪܒܐ.